ตาดนาดนิณฑองอายะ60นิดกอสะตะกะริท่องต้องยะสิบสิบยี่นิดนิยมนาบีโจต้องยะณฑองเสสิกุณีสอนละเตยะตอกจานิยังกุณีนิดาจีเมยังกุมิวเนตาดนาเยเนยินเจมุวะนิฐานะตาดนาโรท่องอับจันบวายอุสีฐานะสวุติริเบมันโนอดวินสินเจมบะปิโลอัตติ ตาธนาปูชาญาติเมงลาเตยอหลุดออทุตมะตะเวขันนะไนยังกุมยุดอกเตอร์กันโซดอกเตอร์นันดามมีดาสุโรอิอมตะฐานะธรรมฐานะอภิภิขอจะอดตริทายามิมหมมกันยศสมุญาอาจารย์เตยฤทธนาโด ตามมาอาภิลูกนี่ฮะอำนาจแม่ပြောလိုက်ကြတယ်ပေါ့မမမကံပြောဆိုမိတာတွေဟာတစ်ဖက်သားကိုဆွဆွဲမိသွားတာမျိုးလည်းဖြစ်တတ်တယ်ဒါကြောင့်မို့ပြောဆိုနေပတ်သက်ပြီးတော့အမှန်တမ်းသတိထားလိုက်တယ်လို့ကိုပြောလိုက်တဲ့ပုဂ္ဂိုလ်မမမကံနဲ့ပြောလိုက်တဲ့ပုဂ္ဂိုလ်ဟာ ပြောလိုက်တဲ့ပုဂ္ဂိုလ်အကြောင်းအဲ့ဒီပုဂ္ဂိုလ်ဆွဆွဲရရောက်သွားပြီဆိုလို့ရှိရင်တုံ့ပြန်လာတဲ့အကျိုးဆက်ကမတမ်းကြီးမားတယ်တုံ့ပြန်မှုကမတူညီဘူးပေါ့ဥပမာမဲ့ကြောက်တုံးကြီးကိုခေါင်းနဲ့တိုက်ထားတယ်ရွှတ်နှုံးကြီးကိုခေါင်းနဲ့တိုက်လို့တိုက်ထားမတူဘူးပေါ့ကိုတုံ့ပြန်ပြောဆိုလိုက်တဲ့ပုဂ္ဂိုလ်ဟာကြောက်တုံးကြီးကလို့အနှစ်ပြည့်ပြီးတော့ အနိတရာရှိတဲ့ပုဂ္ဂိုလ်အရေးချင်းပြည့်တဲ့ပုဂ္ဂိုလ်မျိုးသွားပြောမိလို့ရှင်ကိုယ့်ရဲ့အားနဲ့ကိုယ်ခေါင်းနဲ့ကိုယ်တိုက်မိပြီးတော့ဒုက္ခရောက်သွားနိုင်တယ်သူရဲ့တုံ့ပြန်မှုကလည်းကြီးမားတယ်လို့သူတို့ဆိုတယ်ရှင်တုံးကိုတိုက်မိရင်တော့ဒါတော့ကြီးနာမှာမဟုတ်ဘူးရှင်တုံးရဲ့ပျော့ညံ့ပျော့နေမှုကြောင့်အဲ့တော့လောကမှာလည်းပဲကိုပြောတဲ့ပုဂ္ဂိုလ်ဟာ ရည်ချင်းပြီးွားတဲ့ပုဂ္ဂိုလ်အရည်ချင်းမရှိတဲ့ပုဂ္ဂိုလ်နှမျိုးရှိနိုင်တယ်အဲ့တော့ရည်ချင်းရှိတဲ့ပုဂ္ဂိုလ်သူတော်စင်သူတော်မြတ်ကိုသွားပြောမိပြီဆိုရင်ကိုယ့်ရဲ့မမှန်မကန်ပြောဆိုမှုတွေဟာဆွဆွဲရရောက်ပြီးမိမိမှာအကျိုးသက်ရောက်တဲ့အခါမှာအမှန်တန်ကြီးလေးတဲ့အကျိုးသက်ရောက်မှုဖြစ်စေတတ်တယ်လို့သူတို့ဆိုလို့ရပေါ့နော် ယသဗျာကဒါကိုတတိပေးဆုံးမှတာပဲဖြစ်တယ်လောကမှာလူတွေနှုတ်ကြဒုက္ခရောက်တာတွေအများကြီးပဲရှိတယ်အပြောဆိုမတတ်သည့်အတွက်ကြောင့်ဒုက္ခရောက်သွားတာတွေအများကြီးလူတွေသားကိုပြောတဲ့အခါမှာကိုရီးလေးရောက်လုတ်တယ်ဆိုတာလက်လန်းမိတဲ့အတိုင်းအတာတစ်ခုမှလုံးလို့ရတယ်နှုတ်ကပိုးချက်ပြန့်တယ်လို့ပြောခဏိခေဆိုတာနှုတ်နဲ့ပြောတာပိုးချက်ပြန့် ဥမာမဲ့ Facebook ကပြောလိုက်မယ်ရေးသားပြီးတော့ပြောလိုက်တယ်သတင်းစာတွေကနေပြောလိုက်မယ်မမမကန်ပြောဆိုတဲ့အလုပ်တစ်ခုကဘလောက်ထိအောင်ပြစ်ကြီးတယ်ဆိုတာတတိထားကြအမှားဖြစ်တယ်ဟုတ်ကိုယ့်ရဲ့ပြောဆိုကပို့ပြီးတော့မြည်သွားတယ်မြည်ဟိန်သွားတယ်ကြက်ပြန့်သွားတယ်စီစလေးတစ်စက်ဟာရေးပြင်ပေါ်ထည့်လိုက်တဲ့အခါမှာပြန့်သွားတယ်လို့ပဲသူကပြန့်နှံ့ပြီးတော့သွားတယ် အဲ့ဒီပြန့်နှံ့သွားမှုကနေပြီးတော့ကိုယ့်ရဲ့လုံးရမမှန်မကန်မှုကြောင့်ကိုယ့်ရဲ့ပျက်စီးဆုံးရှုံးမှုတွေကလည်းကြီးမားစွာဖြစ်သွားတာတပေါ့မြတ်စွာဘုရားကနှုတ်ကိုမဆောင်ဘူးဆိုလို့ရှိရင်ဖြစ်တတ်ပုံလေးတွေကိုငါ50ဇတိတည်းမှလည်းဟောထားတာရှိတယ်ကောကလိကသုံးမှတ်ဆိုရင်ပုရိသတ္တဟိဇာတ္တကုထာရိဇာတိမုခေ လောကမှာမွေးဖွားလာတဲ့ပုဂ္ဂိုလ်ရဲ့နှုတ်ခမ်းမှာလူကိုဒုက္ခပေးမဲ့ဓမ္မတစ်ချောင်းပါလာတယ်ဒါတက်လက်ပါလာတယ်လို့ဆိုလို့ရပေါ့နော်ကုထာရိဆိုတာဒါလို့အစွမ်းထက်တယ်ကိုပြောလိုက်တဲ့စကားတစ်ခုကတစ်ဖက်သားကိုထိခိုက်သွားတာခုတ်ဖြတ်လိုက်တာနဲ့အလားတန်တူတယ်
ဒါကြောင့်ဝတ္တုရဲ့မနှုတ်မှာဓာတ်တက်လက်ပါလာတယ်ရှေခေကတော့ဓာဝုဒိကပြောတော့ခုခေလို့ဆိုရင်တဏ္ဍတက်လက်ပါလာတယ်လို့လည်းပြောလို့ရမှာလက်နဲ့တစ်ခုပါလာတယ်တဖက်သားကိုပျက်စီးစေလို့တဲ့စိတ်နဲ့အဲ့ဒီမှာကောကလိကတုတ်တံမှာဆိုရင်မြတ်စွာဘုရားယောနေန္ဒီယံပတန္တတိ ကဲရဲ့တိုက်တဲ့ပုဂ္ဂိုလ်ကိုချီးမွမ်းတာလဲမမှန်မကန်ပြောဆိုမှုတစ်ခုပဲတဲ့ချီးမွမ်းတိုက်တဲ့ပုဂ္ဂိုလ်ကဲရတာလဲမမှန်ကပြောဆိုမှုတစ်ခုပဲတဲ့ဒါကြောင့်မို့ချီးမွမ်းတိုက်တဲ့လူကိုကဲရမိမယ်ကဲရတိုက်တဲ့ပုဂ္ဂိုလ်ကိုချီးမွမ်းမိမယ်ဆိုတာဒီနှစ်ခုစလုံးဟာနှုတ်ကြောင့်ဖြစ်ပေါ်လာတဲ့ပြမှုတစ်ခုကိုကျွလွန်ရရောက်တယ် သမားအပြင်တော့လူတွေကနှုတ်နဲ့လွယ်လွယ်လေးပဲပြောလိုက်ကြတယ်မှတ်တမ်ပဲပြောလိုက်ကြတယ်သို့တော့အကျိုးဆက်ကအမှန်တမ်းချီးမားတယ်လို့ဆိုလို့တယ်အထူးသဖြင့်စိတ်ထဲကဆွဆွဲလုံမှုဆိုတာပါလာပြီဆိုရင်ပိုပြင်းထန်တယ်အရိယဥပဝါဒသူတော်စင်သူတော်မြတ်တွေကိုဆွဆွဲပြောကြတဲ့ပြမှုကအလုံးကိုချီးမားတယ်ပြမှုတခုမဖြစ်နိုင်ပါမရနိုင်အောင်လဲတားတယ် အပင်ငယ်ကြဖို့ရတယ်ဖြစ်ပေါ်စေတယ်ပေါ့အဲ့တော့ဘဝမှာဆွဆုံနေတာမှုတွေကိုအများကြီးဖြစ်သွားစေတယ်ပေါ့စဉ်းစားကြည့်မယ်ဆိုလို့ရှိရင်နော်လူတယောက်ကိုဒုံးနဲ့ရဲလိုက်တယ်ဆိုလို့ရှိရင်လက်လန်းမိမရိုက်ရတယ်အဝေးကနေရိုက်လို့မရဘူးညနေချင်းဆုံပြီးတော့တခုလုံးလိုက်တယ်ဆိုရင်ပြီးတော့ဒုံးလိုက်ရိုက်လိုက်တာကိုလည်းပဲတီးတဲ့လူရှိချင်မှရှိမှာ သူတို့နှစ်ယောက်တည်းဆိုလို့ရှိရင်ဘယ်သူရိုက်တော့မှတောင်းသိမှာမဟုတ်ဘူးပေါ့တခုလုံးလိုက်မယ်ဆိုရင်ကိုရီးလေးယောက်လုံးတယ်အဲ့ဒီလိုမဟုတ်ဘဲနဲ့နှုတ်နဲ့ပြောလိုက်မယ်နှုတ်နဲ့ပြောသလိုစာနဲ့ရေးလိုက်မယ်ဆိုရင်ကျက်ပြန့်သွားတယ်အများကြီးကျက်ပြန့်သွားတယ်တော့ခဏိခေတ်ဆိုပို့ဆိုတော့ပေါ့မီဒီယာတွေနဲ့ကျက်ပြန့်သွားတယ်တခုပြောလိုက်တာနဲ့အများကြီးကျက်ပြန့်သွားတယ်အဲ့တော့နှ
mood, goodly or looter, the poochep yan ill, dwell yard, no? Kayaga was he come and over, Emma? Was he gang ha? Dorolly, tea kite, nina seated to the bureau. Kayagan tea kite, nina, yay, yaden, yaway, nam, a janania, nama, mohu. Was he gang nature, erelum, hohu, nia, and nambia? The boy alone, the tea and nina, moody pit baja. And now, 3 tasks here, long gone. Dajamulu, that's of your hojar, though dandy there. Told no beetle. The detire met Mamma Gambioso Mumia. No nebbiorari mialu, Mamma Gambioso Mumialu. No yet long under coon in it, Violetta. Mamma can ye thou mumia let determine barrel, sort of. No? Mamma can ye thou mumia, Mamma can hop your mumia. Aloha determine bar, no nebbiorate. Mamma gan biore, mamma gan hore, mamma gan ye dare, so do she. Tired of your cheat, case had a cool. Madame, even it. Yes, of your hot are a corner goga liga dogu, chimese. Gay a dide bogu, chimoye. Tillu ha, de gayaro, show chad ide bogu pin. I show charable bogu. What chimoine in damabe, a pipin nipian, no? The guy show chad gay ide bogu. Chimone, Chimone de Bogo Jaro, Dobido gay, show chapian, never. Bishi, Dodo Loga Ludiga, Dao, a billo de Matim. Go ten net, mean net, don't chabi biolo, biosoli, she jarabo. A lure gube, no got to bioli, she jarre. A lure gube, legale, ye da biosoli, she jarre. Eddie, a biha, chimare, look, and sofia hotter. Era go, these a louis. Puri dada hi sa dada, kuthari sa di mukhi hi. Nau chong ti le chong chi sa re sa ka pa ma la ka ma shi. Ro, luye nau te ma da da le pa la re. Eri da ga alung u kopya nai ne sa te pe miu po, no? Tu di yao. Pyo so mu ga tika ni na mu riu miya sa pshite, so lo re po.
Erin Lutiga Ninamu, Pitsi, that day, Dinda Ariosa. Tuboma, don't be another reaction, I let Tibon the Mupiala nine. Tude, Ninamuri, Pumiala nine, Daja, the Ditayame, Mamma Gambioso, Mumia, Sorago. Yes, of ya hojare, did the narrow reading, I told no beer, Chichaya. Yes, of ya blue horror. Abioso ne patelare, come ah. Ingodra nigaya lo kore. Yes, of ya, the DB so mare, they are two twa lady sheet. The DB so much a lady. A two the vino, Yahanorio, Udibido, the DB so mara. Eddie, the DB so matare, the arrow ridema. Yes, of ya, ma horror. Dream me, Bikui. Bikku, the target down, Abase candy. Aku biyo me pogo na u. Ha. The target alo sore. The gay. Turo zen tu mi, turo mi, yaso piago, so say yaude. The target asura. Yahana ule, done. Yaso piago, le done. Trawa ule, done. Dinia mam yaso piago, yinone, sagalong the kubo. The ta agada. Payapchin, Lansen, she, Eddie Lansen, and I, Pilla, do lo solurebo. No? Damulu, the Tagadago, that's nets to Paro, to Rubian Lishija, Tizagalongo. Yes, of Yahoo, ye nyone, come, ah? She got Payari, Payapchin, daughter, Buguri, Chinsin, Lanyoni, die, Chinja Jogo, Atobido, Adinya, Yoshi, Lade, Bugulu. Tilo David Munet, the Tagada. Eh, Tipoku no Uha, the Tagadago, so swaya. Payago, so swap your swaya, yaudi Abba, say candisa. The Mamma can be also James, the Fedago. Piluria, ten luedo, so swap your so mood, Rusulu. Mamma can be also, so swap your so mood. Accused, so that Sagalone, accusation at two. Mamma Gambio so light. Erilu, Mamma Gambio so de Pogo, Nayago, Yasavia, Shimbiare, Kama, Dioga, Totowa, Totan de Roll. Loga Luri has say sooner, Lucian, the Toda Leo, Piomitate. Say sooner, Lucian. Yora Valley. The Mabiadi Nario Gonlo Tapio. Gajung and Ari Popio. A Gonlo. Sivishi Gamishi, Gotenam Yenari, Erima Dora, Aleo, Topio, that Damu, Toto. Say so near a Bugu Dioha, Dora under all, Dora Sidney. Pioso Lady, Dale Sosemu to Kupchitore. Toda ne piore saga hasusemu pshitara de. Mamma gambioso mu pshitara. Dale the ditame, dajamu, shipinya shidia. Say so ne in sagama pione, payama jai fulu, ngegenoa, eredut. Shipinya shidia, so what don't they ne? Say so ne in sagama pione, de de ne, sagama pione. Mota lo me tate, mota di pio me tate. No good, matay me ven it. Matin thing, I mean, a bioso meat that day. Dajamu, go say to him, come and then, Sagam, Yone, Daha. Was he gone, Mjok Dore, Agudu Mumu, Malofian? Tink I need the woman, no? Say Sony, Sagam, Yone, Piamajai Pune. Ningay don't then so much as our lady to a wood upon. Agum, yes, of ya. Pia was so sweet as a buguria. Told Towa, Tordan the Raw. Machina Busin, so sweet. Yes, of your letter, Doma. Pia Boma, Machina de. Jaha, do not cut that look. Do her lace women not do we? Lace women are in Europe. Yes, of your chinu be the other one win ladder. Do not cut that. Gone on Nekane Mwila Rebugu, Namea or Erlu Meta. I do not cut that, Yaha.
ยศพี่อาบอกมันไม่จริงนะเด็กทอดาพี่เสียแล้วแล้วก็มาลูจิบองเดินสัสนี่เลยก็มากูไม่ใจท่าสูรุษินทอดาสับพี่เด็กข้ามาเดินทอดาพี่เด็กอเมย์บอกเลยทอดาพี่เด็กอเมย์บอกเลยทอดากูไม่ใจท่าได้กูใจท่ายี่เบรอบเช่นมาเลยดิอ่ะพี่นะแล้วกูไม่ใจท่าเด็กกูพี่ตัวลูกศิษย์เทียนเมียนี่รวยตัวเอรีตุนักขัดได้ยังไง ยศพี่อาศัยนี่นะในที่อาคามีแต่ไม่ท่าเจริญเจริญยศพี่อาฮอบีเลยแต่ไม่ท่าเจริญเจริญเทวสักคู่เป็นยังยาเลยคำฮะเทวสักคู่เป็นยังสัวมันยังตั้งเลยยาเลยตัวเว่ตมารีสว่างอันนี้โลกายิ่งคุ้มลงเลี้ยงพี่อันบีรจีเลยจีเอรีเลี้ยงพี่อันนี้อากูมีอะไรตัวก็ ก้องเงินบอกว่าชีเรนนับวันนั้นนี่ไปกูอุ้เล่บีโรชีเลยเด็กข้ามาเอ็มดันชอบมองลาบาร์นั่นด้านนั้นวิริวมีนี่อ่ะถ้าตู้เย็นมีเงินมาอะไรมีนละมีนละเด็กข้ามาตัวเทวสักคู่เวียร์อ่ะเทวสักตัวดำยาบุตัวเนี่ยดูลูฮามีสียาอยู่เนี่ยจารามาหมดอ่ะเนาะน้ากามาจาราเลยมีสียอนายอนักขุสมะมีเล่มยินจาร์เลยจาร์ ตัวอะไรยาระอ่ะอันนี้สว่างอาจจะคู่เวียร์ทับีช้าสว่างอาก็ไม่ยาวไม่ยาวเราดูเส้นอะไรแต่เราชอบมองลับอะไรยุ่ยสีเด่นนั่นดีตัวรู้ต่างอ่ะปลอมยังกองไล่มาเลยจ้าจะไล่ทับตัวรู้เบี้ยวเรศกาดังนี่จ้าจะไล่ทับจ้าบุนีแรงอยู่ยศพี่สิตัวมีตัวมีเรียกครับยศพี่จีไล่เด ตุลลุยามลาลุสตัวเดี๋ยวบัวดงอ่ะตัวเส้นตัวมีแต่บ้ากูน้ากันอ่อนลูกเขยเอริอากุตัวตัวล้วนนี่บีน้ากันอ่อนลูกเขยเอริอากุตัวอันนี้ยี่ที่คู่นี่เนี่ยฮันดาบเสด็จด้วยจ้าที่บัวมาตัวเดี๋ยวบัตรได้ไม่ยานไหนบุบบุบเดี๋ยวไปอียาลุสเลยนั่นน้าลูกหามีตัวมียานะยศพี่อ่ะ ตู่เทวดาตัวดาชาเรนีแรงกูพยาสุระจูชิมาลบีเรจูมิชิมาลบลบมาบีเรตัวใส่โซเรตัวใส่เดียมาเลยบลูเทนตัวเราจ้ะขอรมาบูดาตัวเล่มเมนนางอะไรเมนนาตัวเลดีสวยแต่ดีเรศีเรตัวอเมียอายุเลศีเรจ้าอายุนี่เลศีเรเอร์อเมียอายุงานตู่เรนเนินจานีดา อาจารย์อายุงามยาดีราเวชีเรียนอายุยาเกวิตุอาจารย์อายุยาเรนี่กูเปลี่ยนไปสูรุษีตุเนตันุพเชตอมาสูรุงาดีมาเปลี่ยนอาลูกตุดุยเนตุดุยนะพระเจ้าไม่ยาราลงสระตุไม่ชอบผู้ตุดุยเนตุยดุยเปลี่ยนเลยครับพระยาบอกมาดรอตัดชัดแล้วก็ลูดีฮาดรอตัดเช่นนี้วิสุยมาดุยเดนารีดุยราถ้าทว่าว่าไปเลย อันลูกทอดาทวีโรดุยไลวีโรยศพยานเนี่ยประเดี๋ยวที่กูรอจีฮะบามาทูชาเรติญญ์สีเรปกุมฮอบาบูสุบิสุสเวปิโอสุเอร่ากูสิญญ์บีโรมยศพยาทูทว่าทอดันตรอลูเดียวฮะสิลูมาจ้าลูชินทอดาพิจิตเดี๋ยวยามาเบียวเนี่ยลีลูเดียฮะกุญญ์จาเรเดียวเนี่ยเดียว อาจารย์ไม่เต้นเลยมากูนายเนี่ยข้าสุรเชษฐ์ดูเรียสิตูเลยอาคารเดียกูท้าวิเมตข้ามกูบุษย์เองสิอุบามะสวาสุเจ้าเกิดอาศิรุตัวเองก็กาลิงอาศิรุสวาสุว่าเอ้ยงานเรียกขนาดขนาดงานปีเลยตัวโตตะขาจะรอดูมาเลยเสมาบีโรมงานอะไรผู้เสกงานทาราวุเจสุเมติมุตะขามงานบุษย์สิตูเลยถ้าลู่ตัวบ้าบ้าเนาะ เราจะวิจารณ์เลยไหมอะไรเนี่ยเอรุลุสัยข้ามันเดินพิจารณาเรื่องข้ามาลูกาสุสเวทละมามันก็มาการีพิจารณาเรื่องละเอร่ามามามาการีพิจารณาเรื่องจิมาเรื่องเบ็ดคู่จุลนัยยาวตัวเรื่องคนนั้นก็คือฮาราบารอนส์ตันโตว่าโตคีเดน่าที่รู้ว่าเราแต่ถ้าเราสุริยงจิมุอาเก้าเนี่ยบ่าวเลขาเนี่ยพยายามอุติจิโยเร่
ပြရတဲ့အတန်ကဒိတ်ချင်ယူတယ်ချင်ယူလုံးအားကြီးတဲ့အခါလဲမှားတတ်တယ်နော်ဒေါသထွက်နေတဲ့အမှားကတမျိုးချင်ယူလုံးအားကြီးနေတဲ့အမှားကလည်းတမျိုးပဲရသော်ဘုရားကိုချင်ယူလုံးအားကြီးတဲ့အခါမှာအစွန်ရောက်အတွေ့တွေဝင်လာတတ်တယ်ဆိုပါစို့ဘုရားဆိုတာဟာရသော်ဘုရားမှာရှိတဲ့ယုံနာငါတဏမှာရှိတဲ့ယုံနာ ดูได้รู้มั้ยทีมยศพญามาชื่อได้ยุคนั้นงาตนมาชื่อได้ยุคนั้นอ่าดูได้รู้มั้ยทีมยศพญามาชื่อได้ยุคนั้นงาตนมาชื่อได้ยุคนั้นเนี่ยล็อกกี้ดิลูกอสอนยอดตวยดิตวยล่ะป่ะเนาะอเทนจีลงเลซาลงหยอกปู่ๆพี่รอล้วยมาได้อตวยดิตวยล่ะดิมุฑัปปตันโนไบลด์ faith สออะไรเปียวมุฑัปปตันนา ဘာမှအကြောင်းပြမပြနိုင်မဲနဲ့အယမ်းမဲ့မျက်ကမ်းချင်ညိုမှုမျိုးတွေကိုဖြစ်လာစေတယ်။တရားတရားအကောင်းလုံးအားကြည့်ပြီးအသိဉာဏ်အားနယ်လို့ရှိရင်မျက်ကမ်းချင်ညိုမှု blind faith ဆိုဖြစ်လာ။blind faith ဖြစ်လာပြီးဆိုရင်ဟုတ်ဟုတ်မဟုတ်ဟုတ်ဘာပဲဖြစ်ဖြစ်အကောင်းလုံးစွတ်ပြီးတော့လက်ခံတော့တာပဲ။အဲ့ဒီစွတ်လက်ခံတာကိုမမှန်မကန်လက်ခံတာကိုဒုက္ခိတလို့ခေါ်တယ်။မမှန်ယူရင်လက်ခံမှုတွေဖြစ်လာတယ်။ ยูซ่าดิล้วยมาละเดอะไรหลุล้วยมาละดิด้วยจองตูหาแล้วเวล้วยมาเปล่าสู่จริงหาแล้วเวสุสวยจริงตะမျိုးเวดาแล้วสุสวยอ่ะหยอดเดเนาะอมันเตยาโกเม็ดกึบอยู่ไล่ลุษิยสุสวยอ่ะหยอดตัวเดอะไรจองสุสวยอ่ะหยอดตัวลุษิยมะมะมะกันเปล่าสู่จริงไม่ผิดตัวตูเปล่าตะเหมยสกาเดอ่ะอ้าผิด ပြောတာတော့ဘုရားကြည်ညိုတဲ့အနေနဲ့ပြောတာအကြည်ညိုလွန်ပြီးတော့ပြောသမျှတွေကလွဲချော်တွေဖြစ်ကုန်ဒါလည်းပဲမြတ်စွာဘုရားကိုဆွဆွဲရရောက်တယ်လို့ဒီတုတ်တံမှာတည်းလို့ဟောတာတယ်ဒါသတိထားစရာအချက်တွေပေါ့နော်သတိထားရမယ့်အချက်တွေအဲ့ဒီတုတ်တံမှာအခုတန်ချက်တည်းလို့ဟောတာပဲနောက်တုတ်တံတစ်ခုမှာတော့ဘာပြောထားတော့ဆို အဲ့ဒီလိုပဲမြတ်စွာဘုရားကိုဆွဆွဲရရောက်တာပါလဲယောစာအဖတိတံအလပိတံတထာဂတိနမြတ်စွာဘုရားမဟောတဲ့စကားတွေကိုမြတ်စွာဘုရားမဟောတဲ့အကြောင်းအရာတွေကိုဘာတိတံလပိတံတထာဂတိနာတိဒီပေတိမြတ်စွာဘုရားဟောတယ်လို့သူကပြောဟောတယ်ပြောတယ် ဟောတယ်ရေးသားတယ်ဆိုရဲလို့တွေ့လို့တယ်ဖះမဟောတာကိုဟောလုပ်ပြီးပြောရင်လဲဆွဆွဲရရောက်တယ်တဲ့တော့ဒါကဘုလူတွေအပြစ်လို့ထင်ချင်မှထင်တယ်ကျုပ်ပုဂ္ဂိုလ်တွေကဖះမဟောဘဲနဲ့ဖះကဟောပါတယ်ဆိုပြီးတော့ပြောတဲ့စကားဟာလည်းပဲဆွဆွဲရရောက်တယ်တဲ့ဒါလည်းအပြစ်ရှိတဲ့အရာတစ်ခုပဲဖះမဟောတာကိုဟောလုပ်ပြီးပြောမယ် ဆိုလို့ရှိရင်ဒါအပြစ်ပဲအဲ့တော့ကိုမသိလို့ရှိရင်ဖះဟောလာမဟောလာမသိဘူးဆိုရင်မပြောနဲ့ပေါ့သူကတော့ဖះမဟောတာကိုအဟောလုပ်ပြီးတော့ပြောဆိုပါစို့မကြင်ရလဲကြားလိုက်ကြားလိုက်ပဲထွားရနော်ဒါတွေကအနည်းဟိုဖះမဟောတာကို ဖះဟောတယ်လို့ဖះနာမည်တက်ပြီးပြောမယ်ဆိုရင်တော့ဒါတော့ကိုကြည်မာတဲ့အပြစ်တစ်ခုပဲเนาะမြတ်စွာဘုရားသောတာပန်ဖြစ်သွားရင်အပေမကြဘူးလို့ပဲဟောတယ်သို့တော့ငါသောတာပန်ဖြစ်သွားပြီးအရဲ့တော့လဲဘာမှမဖြစ်တော့ဘူးမင်းကတော့ပုထုဆိုရင်မှရှိသေးတယ်မတောင်းနဲ့အောင်ဆိုတဲ့အဆုံးမစကားမျိုးဖះမဟောတာကိုဟောလုပ်ပြီးတော့ပြောတာမျိုးတွေလောကကြီးမှာဖြစ်ပေါ်လာတတ်တယ် စာပေရေးတဲ့အခါမှာဘုရားဟောတာမဟုတ်ဘဲနဲ့ဘုရားဟောပါလို့ထည့်သွင်းရေးသားမယ်ဆိုရင်ဆွဆွဲရရောက်တယ်ဒါလည်းသတိထားမယ့်အချက်တစ်ခုနောက်တစ်ခုကတော့ယောစဘာတိတံလပိတံတထာဂတိနာအဘာတိတံအလပိတံတထာဂတိနာတိဒီပေတိမြတ်စွာဘုရားဟောတာကြတော့မဟုတ်ဘူးလို့ပြောပြတယ်ဥပမာပဲမြတ်စွာဘုရားကသောတ္တပန်ဖြစ်သွားရင်အပေမကြဘူးလို့ဟောတာ အဲ့ဒါကြတော့ဖះမဟောဘူးလို့ပြောပြဖះဟောတာကိုတော့မဟောဘူးလို့ပြောတယ်မဟောတာကြတော့ဟောတယ်လို့ပြောတယ်ဒ
ทีนี้เอาสรุปว่าเมษาเปียเอาสุสัยยาวไปเลยสุสัยยาวเด็ดที่ตัวดำมาที่ตัวขอทานสุสัยเปียสุสัยยาวเด็ดแล้วจะคืออะไรบ้างเปียร้องสอซาบิจังอะมาเนียธาเนี่ยนิจตาสุเรปาลิสกานักขุศี นี่ยัตถาเปียวเรดายได้ยังไม่จีวะบุสองปีแล้วมาได้ไปจีวะเลยฮะนี่ยัตถาสัวเปียวเรดายได้ไปก่อนเสียงเปียวเมื่อสุรุษย์ทมิ้นเชิดฐานเนี่ยทมิ้นซาละเนาะทมิ้นเชิดเดสุระเส้นอาชีทมิ้นสุระเจ็บปีดาวขอละเชิดฐานทมิ้งก็ไม่เชิดผู้สังกูเวเชิดมา ตัวเจ็บยี่ตาทมิ้งกูยินยอมไปหรอทมิ้งเช็ดเดลูกเปล่าเอร่ามีกูทมิ้งเช็ดเดทมิ้งเช็ดไรบ้างส่วนเนาะโอ้เจ็บยี่ตาทมิ้งนี่ตัวเช็ดตัวเช็ดลูกเชนเอร่ามาลุ้ยมาเช็ดลูกเรียบเยอะมาเวทมิ้งเช็ดไรบ้างส่วนลูกเชนเจ็บยี่ตาทมิ้งนี่เขาเช็ดมาเวลิทมิ้งเช็ดบ้างส่วนบ้านเราสังกูเช็ดมาเอริลู ทำไมกูได้ยังไม่รู้เว้ยเนี่ยทำไมพิเศษในเนี่ยสังกูยินยอมเปล่าเราไม่รู้สูรุษีเนี่ยยัตถาสกาลก็ขอได้ยังไม่จีวะอุทามีวะตัวข้อยไปเลยประมาณสักห้าวันเลยมีอะไรสิ่งใดเดียวมีอะไรสักสิ่งเนาะมีอะไรสิ่งเออทำไมเช่นไรบ้างสุรากูกติกาต่อแต่เกจะบิดาทำไม เพื่อเด็กทำไมกูอยู่บีโร่เช่นแม่สุรุษีมันมันกันมั้งปะเออทำไมเช่นบาสุเรศกาดีเนียธาสกาสังกูทำไมเพื่อเอาเช่นบาลุเปียลุราเช่นเด็กแกน่าจะกูจะรู้ทำไมสามเอทำไมสามเอสุเรศกาจะรู้ที่ทำไมสุเรศกาลงหาอะไรจะรู้ได้ยังสกาเพื่อตัวเองเอาลุรุสุเช่นบิดาอุกขระอะไรมามีทำไมสามเอไอ้มาดาวมา ดูเรียสก้าก็อมยอมรับหมดที่เจ้าทำไมสาวมาลาสุรุษีเห็นอุทัยเบี้ยวเสียมาแล้วทำไมเนี่ยเห็นเนี่ยด้วยธรรมะตัวเองอะไรสักการ์กับบีโร่ทำไมสาวมาลาสุทำไมนี่จุลยามมาหมดท่าแต่คู่เบี้ยกองดักคอไล่ท่านเลยทำไมเด็กคู่เรียกองดักคอละตัวเองทำไมสาวเรศุระทำไมเนี่ยเห็นเนี่ยสาว กาแฟเท่าเดิมสุดเลยนี่อะมาเลยเว้ยกาแฟจะคือเรื่องกาแฟสุดละก็สิ่งอะมึงนึกขอเราชิมไปอาบุกาแฟสุดเลยสิเนาะกาแฟสุดละฮะอะคุณอะมีอะไรนี่ละกาแฟสุดละฮะอะมึงพิเศษเสพพิเศษกูสิ่งเนี่ยยอดท่าเลยฮะกูกาแฟขอเราอะมึงก็ยอมรับหัวฟู กาแฟเท่าเดิมลูกสุดเลยเท่าไหร่แบล็กกาแฟลูกมาเบียวสุดเลยเช่นที่เท่าไหร่โน้มเอาเนี่ยป่าไม่ได้ใช้เลยป่าแบล็กกาแฟลูกเบียวเองเนาะโน้มเอาตัวจะป่ามาหมอบผู้ชิวเบียวเองเนาะกาแฟเท่าเดิมสุดเลยเช่นเนาะลูกก็น่าเล่เลยลูกเยาว์ฮาราสการีกูที่ที่ใช้ใช้เส้นอะไรที่แต่ว่าทำไมเช็ดทานเนี่ยทำไมซาร่าสุด ทำไมเช็ดเดทำไมซาเรทำไมมาดูนักขุดนักขุนนี่นักขุดดูดูได้ไหมยะตอนนี้กูอุปสรรคก็ลดขอเลยอุปสรรคก็ดูเรียบเยอะจ้าเลยเฮ้โฮเวเองอ่ะติดลาจีลาเปล่าเองอ่ะมาสักคำไม่เปล่าเลยตัวโฮเวเองอ่ะสูลาจีลาส่วนเองอ่ะมาสูลูเรียสูนะเปล่าเลยค่ะจ้าเองไม่เปล่าเลยเดี๋ยวนี้เอร่าฐานะฐานี ฐานะอูขอเรียบีฐานีอูเปล่าละเปล่าละเอรุลูน่าเลยอะไรกูเนียธาเนี่ยนิจธาลูกขอเลยพยายามขอเรียดอะไรมาเลยแบบที่เราชี้เลยยศสวียะก็ปกุลิมิวชี้เลยลูกปกุลีเนี่ยขอเรียกขามาเอรักูยศสวียะขอเรียกเนียธาแล้วก็ว่าเรานี่เนี่ยปกุลชี้เลยลูกเปล่าละ แต่แกเราปกุฎระวาสามชิวเจ้าเนี่ยนั่นน่ะมีเอาไว้ใช่ไหมตัวตัวตมุติเดชะอาเป็นปกุฎเปล่าละน่าเลยอ่ะเอร่ากู
นิยัตถะหลุขอได้นิตัตถะจ้ะတော့ธรรมะဆိုတဲ့စကားလုံးကိုပြောရင်တိုက်ရိုက်ပြောတာဖြစ်တယ်အဲ့ဒီဓမ္မဆိုတဲ့စကားလုံးเนี่ยပြောတဲ့အခါမှာတိုက်ရဲ့အဲ့တော့ဒီပုဂ္ဂိုလ်ကရသော်ဘုရားကနိယัตถะเนี่ยဟောလို့ရှိရင်ဒီတိုက်ရိုက်သွားอยู่ပြီးတော့နိတ္တထဟောတဲ့အခါမှာတော့ဝိုက်อยู่တယ်ဥပမာမဲ့ပြောရမယ်ဆိုရင် ทมิ้นฉะไล่บาสรว่าจ้ะรอทมิ้นซีดิทมิ้นฉะบีดาทมิ้นนี่อูตั้วฉะเลยเนาะเอ้อล้วยมาต่อหมู่เว้ยทมิ้นซาบาลุสรแต่คามาแล้วเว้ยเฮ็ดมาบาเว้ยเนี่ยทมิ้นนี่ซาดาแล้วล้วยมาหมู่ตะคู่เว้ยบ่เนาะเอ้อหลุสรุเด้ดีเนี่ยมาเนยัตถะสกาโกนิตัตถะอภิอยู่บีเปล่าเองเลยเว้ย มัมมามากันပြောဆိုခြင်းပဲနေတတ်ထဆိုတော့တိုက်ရိုက်ပြောတဲ့စကားကိုဒီတွယ်ဖွဲ့ပြီးဒိဗ္ဗယ်ယူနေလို့ရှင်လည်းပဲမမမကံပြောဆိုခြင်းပဲလို့ဆိုဒါဟာဘုရားကိုဆွဆွဲရရောက်တယ်လို့သူဆိုတယ်เนาะအဲ့တော့ဆွဆွဲရရောက်တာတွေကအမှန်တမ်းမသိမ်မွေ့တယ်ဆွဆွဲရရောက်တာတွေကခုခေတ်ဆိုလို့ရှင်နာမည်ကြီးပုံမှန်ပါ66ခါချီ กะนี่ขึ้นมาซะแล้วอ่ะซอซอပြောစုမှုတွေอ่ะပြည့်ကြီးတယ်ပြည့်ကြီးရှင်းတာเนี่ยပြောတာเนี่ยအတူတူပဲရှင်းတာเนี่ยဒါမှမဟုတ် Facebook တွေကဆက်လဲဖရုဒဝါစာဖြစ်တယ်Facebook တွေကမမမကန်ရေးလဲဖရုဒဝါစာဖြစ်တယ်ဖရုဒဝါစာဖြစ်တယ်မူတဝါရဖြစ်တယ်မမမကန်ရေးမူတဝါရဖြစ်တယ်ဆဲရင်ဖရုဒဝါစာဖြစ်တယ် တရားနဲ့တရားမတိုက်အောင်တပါတီနဲ့တပါတီမတိုက်အောင်ဂုံးတိုင်လို့ရှိရင်ပြည်သူနာဝါစာဖြစ်တယ်အကျိုးမဲ့အလေးနတ်တော်စကားတွေကိုရေးမယ်ဆိုလို့ရှိရင်တမ္ပပလပါဖြစ်တယ်ဟောအလိုလျော်ဝစီဒုစရိုက်ကိုကျူးလွန်မိတာဖြစ်နေတယ်လို့တတိထားရမယ်အချက်တွေပေါ့နော်အကျိုးမရှိဘဲနဲ့ဝစီဒုစရိုက်ကိုကျူးလွန်နေတာဖြစ်တယ်ဒါကြောင့်မို့မမမကံပြောဆိုမှု တတိထားရမယ်မမမကံပြောဆိုမှုများဆိုတာကိုအထူးသတိထားတဲ့ကိစ္စတစ်ခုပဲအထူးသတိထားတဲ့ကိစ္စတစ်ခုပဲဒါကတုတ်တန်၃ခုနဲ့ပတ်သက်ပြီးနောက်ထပ်တစ်ခါတုတ်တန်၁၀ခုရှိသေးတယ်အတုံးလေးတွေပါတုတ်တန်၁၀ခုရှိသေးတယ်အဲ့ဒါကြတော့ရသော်ဗျာကအဲ့ဒီလိုမမမကံပြောဆိုမှုတွေ၆ ဘာဖြစ်လဲလို့ဆိုတဲ့အခါမှာအဲ့ဒီမမမကံပြောဆိုရေးသားတဲ့ပုဂ္ဂိုလ်ဟာတဲ့အများအကျိုးမဲ့ဖြစ်အောင်အများဒုက္ခရောက်အောင်လုပ်ရရောက်တယ်အများအတွက်ဒုက္ခပေးတဲ့ပုဂ္ဂိုလ်ဖြစ်တယ်လူများစုအကျိုးမဲ့လွဲမှားစွာနားလဲသွားရင်အကျိုးမဲ့ဖြစ်တာပဲလေလူတရားအောင်မမမကံနားမလဲပဲနဲ့မမမကံနားလဲတာမဟုတ်ဘဲနဲ့လွဲမှားနားလွဲသွားရင် အဲ့ဒါကိုမြတ်စွာဘုရားဟောတာတေဝိခွေဘဟုဇနအာဟိတာယအများအတွက်အခြေအနေမကောင်းအောင်လုပ်တာဖြစ်တယ်ဘဟုဇနအတုခယအများဆင်းရဲဒုက္ခရောက်အောင်မချမ်းသာအောင်လုပ်ရရောက်တယ်ဘဟုနောဇနတအနတ္ထာယအာဟိတာယဘဟုနောဇနတအနတ္ထာယအများပြည်သူ အကျိုးမဲ့ဖြစ်เสียအောင်လုပ်ရရောက်တယ်အာဟိတာယဒုက္ခယဟိတဆိုတာအခြေအနေကောင်းတာကိုပြောတာအာဟိတဆိုတာအခြေအနေဆိုးဝါးသွားစေတာဟိတဆိုတာအကြောင်းတရားကိုပြောတာဒုက္ခရခြင်းအကြောင်းကိုဟိတလို့ခေါ်တယ်ဒုက္ခဖြစ်စေတတ်တဲ့အကြောင်းကိုအာဟိတလို့ခေါ်တယ်အခြေအနေဆိုးတာဆိုဥပမာရာသီဥရုမကောင်းမှုဆိုတာဒါအခြေအနေတစ်ခုဆိုတာ ရှင်မြေမကောင်းမှုဆိုရင်စိုက်ပျိုးရေးအတွက်အခြေအနေမကောင်းအယောင်းဝယ်မကောင်းမှုဆိုရင်စီးပွားရေးအတွက်အခြေအနေမကောင်းဒီလိုဆိုလိုတာလူတယောက်ကြမ်းမာရေးမကောင်းမှုဆိုရင်ပညာရေးအတွက်လူမှုရေးလှုပ်ဆောင်မှုအတွက်အခြေအနေမကောင်းမှုလို့ပြောရတယ်ဟိတဆိုတာအခြေအနေကောင်းနေမှာဒုက္ခဆိုရင်ချမ်းသာကိုရနိုင်တာလို့ဒီလိုဆိုလိုတယ်မြတ်စွာဘုရားကသရဝါဒီကိုကယ်တင်တဲ့အခါမှာဟိတေဘောတဏိနာအခြေအနေကောင်းနေဖြ
Eddie, need it, the water you get in.
มีมีดาสุตาตมีฤดูมีบาฤาจีบวัตรุเตอ่องเลยเวอะไรนี้เวลุโลยาอมพวาลุมันุไม่เอาเลยกูตาตมีจีบวัตรุเตเสียจนโอชินฮีตาเนี่ยกุญญาเมอายตาเนี่ยช่องไข่เมสุลุรากะทำเราเนี่ยทำเราซะมาเราเดินนางูชาวมูเนี่ยเราเดินนางูผู้ดีนักคู่เวลูกาจีวาลุรอลูกอมเชโบ ท่านยาวโพสต์มาเล่าเดินนำมาเล่าพูดเล่าเดินนำเล่าพูดดีนักคู่เวชีร์อะไรนักคู่เนี่ยเป็นตัวแต่เมื่อมาเล่นด้วยใจเนี่ยสบายสมาร์ทฮอบีอะไรเนี่ยอะคุลูมามามากันพิโอสมูเรียบาลีเลลูแต่ชาติอุดรสักกูเลล่าจีไลเมสุโรชีแต่ชอบกูเรียอะไร อาตมาโอธรรมะอภิษฐ์ขอบโยจาระยีดาจาระพันผิวจาระอาตมาโอธรรมะเล่าบีโรยีดาพันผิวเรศเอรอดีเนียมาอาตมาสวาบาลเลยธรรมะสวาบาลเลยอาตมาสวาธรรมะยังสั่งจิมตันนี้อาเป็นเบี้ยวมาสิทุสัยดีอาตมาทุสัยดีธรรมะทุสโลเรบอกเนาะอากุดูดีอาตมากุดูดีธรรมะ เดี๋ยวเข้าแล้วธรรมะอะไรมาสุดาลูรอลูกคนนี้แต่งไว้มานักเรียนข้าชาวิชิตถ้ามูบุตรสเอติกสุเรียกมาที่มอร์เรปริสเปลุพิอร์เรฮับปุ๊บเนาะบุตรสเอติกส์มอร์เรปริสเปลุพิอร์เรฮับปุ๊บเนาะบุตรสเอติกส์มอร์เรปริสเปลุพิอร์เรฮับปุ๊บเนาะบุตรสเอติกส์มอร์เรปริสเปลุพิอร์เรฮับปุ๊บเนาะบุตรสเอติกส์มอร์เรปริสเปลุพิอร์เรฮับปุ๊บเนาะบุตรสเอติกส์มอร์เรปริสเปลุพิอร์เรฮับปุ๊บเนาะบุตรสเอติกส์มอร์เรปริสเปลุพิอร์เรฮับปุ๊
matare yaria. More principle each peccolo. Look at thy wainema. A gong look the matara. Kuma mo, she reashi. Shinjere luri at thy wema. A good and any jomian piano where luri as it was on it. No? Choose a valu. ပြောရဲစကားကိုမကြိုးစားနဲ့ဆိုတာကိုအကောင့်ထင်နေပြန်။ဟော။မကြိုးစားနဲ့ဆိုတာကိုအကောင့်ထင်။လောကမဲဆိုတာကြတော့မလောကဘူးဆိုတာနဲ့အကောင့်ထင်နေပြန်။ဖြောင်းပြန်နေခုခေတ်မှာဖြစ်လာတယ်နော်။ဖြောင်းပြန်နေဖြစ်လာ။အဲ့တော့တတိထားစရာလေးအများကြီးလူလောကကြီးမှာခင်ဗျ။ဖြောင်းနေဖြောင်းပြန်ကိုသဘောကျတဲ့ခေတ်ရောက်လာပြန်တယ်။ ဒါလူသမိုင်းမှာဒီတိုင်းပဲနေမှာပဲအဲ့တော့အတ္တမကိုဓမ္မလို့ပြောခြင်းဟာအများကိုဒုက္ခရောက်စေတာဒါတစ်ခုနောက်တစ်ခုကဘာတော့ဆိုလို့ရှင်သူတို့ကိုယ်တိုင်သူတို့မှာအဲ့ဒီပြောသူမှာဘဟုံအပုံပတဝန္တိတဲ့သူတို့မှာအကုသိုလ်တွေအများကြီးဖြစ်သွားပြီ အကုသိုလ်တွေသူ့မှာအများကြီးရသွားပြီတဲ့ပြောလိုက်တဲ့စိတ်ဆိုးစေနာဆိုးဟာလူတွေကိုလမ်းကြောင်းပြောင်းအောင်လုပ်တာဖြစ်တည်အတွက်ကြောင့်ဘဟုံစအပုံညာပတဝန္တိမကောင်းတဲ့အကုသိုလ်တွေသူတို့ရင်ထဲမှာဖြစ်သွားပြီတဲ့ဒါတွေမကဘူးတေစီမံတတ္တမံအန္တရာဒဘိနိအဲ့ဒီပုဂ္ဂိုလ်တွေဟာတကယ်ကိုသူတော်ကောင်းတရားကိုကွယ်ပြောင်းအောင်လုပ်ရရောက်တယ်တဲ့ တကယ်သူတော်ကောင်းတရားကိုကွယ်ပြောင်းအောင်လုပ်တယ်ဆိုတာဒီအချက်ကတော့အဆိုးဆုံးဖြစ်သွားတယ်လူလောကမှာတကယ်ကိုလူမှုကိုချင်းတရားတွေလူရဲ့ဂုံသိက္ခာတွေလူရဲ့အယီချင်းတွေကိုအလုံးပြောက်ကွယ်သွားအောင်လုပ်ရရောက်တယ်ဒါကြောင့်မို့သူတို့ဟာအကုသိုလ်များစွာဖြစ်တယ်လို့သူတို့ဆိုတာเนาะသူလုံးလိုက်လို့ဘလောက်ထိခိုက်သွားတယ်ဆိုတာကိုပြောတာ အဲ့တော့အတ္တမကိုဓမ္မလို့ဖော်ပြဟောပြောရေးသားခြင်းတွေဟာဘယ်မှာအပြစ်ကြီးတယ်နောက်တစ်ခုကပြောင်းမြန်ပဲဓမ္မကိုအတ္တမလို့ပြောရင်ခုနအတ္တမကိုဓမ္မလို့ပြောရင်တခါဓမ္မကိုကျတော့အတ္တမလို့ပြောရင်ခုခေတ်မှာတော့ရှိသေးတယ်လေ နောက်ဥဒ္ဓဘောတူရင်ကာမေသူမိစ္ဆာစရာမဖြစ်ဘူးတဲ့ပြည်သူပဲပစ္စည်းကိုခိုးလို့ရတယ်ဆိုတာမျိုးခိုးတယ်ဆိုတာကိုယ်ပိုင်ပစ္စည်းမဟုတ်တာမှန်တယ်ဗျပဲပစ္စည်းမှခိုးလို့မရဘူးလေ
တကယ်မောရယ်ပရင်စစ်ပယ်မှာမြတ်စွာဘုရားကဘာနာတိပါဒဆိုတာကိုကြည့်မြတ်စွာဘုရားပြညတ်တာကြည့်သက်ရှိတရဝမှန်သမျှအကျဉ်းတရားထားရမယ်ကရုဏာထားရမယ်မေတ္တာထားသူသက်ရှိတရဝတွေကိုအသက်ရှင်တန်ခွင့်မပေးခြင်းဟာစေရနာကောင်းမဟုတ်ဘာကြောင့်လဲလို့ဆိုရင် ကိုချင်းစာတရားကိမရာရောက်တယ်ကိုကတော့ဘဝမှာရှင်သန်နေတယ်ကျန်တဲ့လူကျန်တဲ့သရဝါကိုရှင်သန်ခွင့်မပေးဘူးဆိုတာမတရားတဲ့လို့ရလို့ခေါ်တယ်မြတ်စွာဘုရားကဒီအက်တစ်ကိုကိုချင်းစာတရားနဲ့အခြေခံပြီးဟောတဲ့တုတ်တန်ရှိတယ်ဝေလူတော်တွေရတော့လို့ခေါ်တယ်အဲ့ဒီမှာကိုချင်းတရားနဲ့ပတ်သက်လာလို့ရှိရင်များများကြီးမသိကျင်နေကိုချင်းစာတရားနဲ့ကြည့်ကိုချင်းစာတရားဆိုတာ ငါကိုလာတတ်ရင်ငါကြိုက်မလားကိုယ့်ကိုမိကုန်ထုတ်တယ်ဖြေးထုတ်အောင်ငါကိုလာပြီးတော့ရိုက်မယ်နှက်မယ်တတ်မယ်ဖြတ်မယ်ဆိုရင်ငါကျေနပ်မလားအဲ့တော့ငါလဲသူများကိုရိုက်မယ်နှက်မယ်တတ်မယ်ဆိုရင်သူများလဲမကျေနပ်ဘူးမကြိုက်ဘူးအဲ့တော့ငါမကြိုက်တဲ့အလုပ်ကလို့သူများလုပ်မလဲငါပစ္စည်းခိုးခံရရင်ငါကျေနပ်မလားအဲ့တော့ငါမကျေနပ်ဘူးငါမကျေနပ်ရင်သူပစ္စည်းတွေငါမခိုးနဲ့ ငါသမီးရောလာပြီးတော့စောကားတဲ့ဂုံတိခါကြောင့်လို့ရင်ငါရောခံနိုင်ရလားမခံနိုင်မခံနိုင်ငါလည်းသူများသမီးရောမစောကားဘူးလူတယောက်ဟာဒုက္ခရောက်သွားအောင်ငါလိန်ပြောမယ်တရားယုံတက်ပြီးတော့ထွက်ဆုံမယ်ဆိုရင်ဟိုတယောက်မှထိခိုက်နေတာတော့အဲ့ထိခိုက်နေတာတော့ငါ့ကိုရောအဲ့လိုမမှန်မကန်ဆွဆွဲပြီးတော့ထောင်ချခံရင်ဘယ်လိုနေမလဲ မတရားသက်တည်လိုက်ပြီးငါ့ကိုရောဒုက္ခရောက်အောင်လို့ရင်ငါကြိုက်မလားမကြိုက်ဘူးမကြိုက်ရင်သူများလည်းမလုပ်နဲ့ဟောဒီလိုဆိုလို့တယ်အဲ့ဒါကိုအတုပနာယိကလို့ခေါ်တယ်ပါဠိလိုအတုပနာယိကဆိုတာအတ္တဥပနာယိကကိုကျင်းစာတရားအရာရာကိုနဲ့ပဲနိုင်ရှင်ကိုနဲ့နိုင်ရှင်ကြည်တာဟဲ့လားကိုနဲ့နိုင်မရိုင်းဆိုတဲ့စကားပေါ့နော်ကိုနဲ့နိုင်ကြည်ရကိုမကြိုက်တာသူများမလုပ်ပါနဲ့လို့ဆိုလို့ ကိုမကြိုက်တာကိုတို့ခရောက်နေတဲ့ကိုမနစ်သက်တဲ့လုံမျိုးကိုလည်းသူများမလုပ်ပါနဲ့လို့ဒီလိုဆိုလို့တယ်အဲ့တော့ဓမ္မအာဓမ္မခွဲခြားနည်းကိုခေါ်တာကိုကျင်းစာတရားအခြေခံပြီးတော့ခွဲလို့ရတယ်ပေါ့လူတိုင်းလူတိုင်းဟာလက်လန်းမိနိုင်တဲ့ဒါကိုကျင်းစာတရားအဲ့ဒါဝေလူတော်တွေကတုတ်တံမှာဆိုရင်မြတ်စွာဘုရားအဲ့လိုဟောတယ်ကိုကျင်းစာတရားကိုအခြေခံပြီးတော့ ကိုကျင့်တရားကောင်းမွန်ကြိုးစားပါဒါအမှန်တမ်းအခြေခံကြတယ်မြတ်စွာဘုရားအဆုံးအမတရားတွေငရဲကြတာမကြတာတွေအသာထားကိုကျင့်စာတရားနဲ့ပဲစဉ်းစားကိုလက်လမ်းမိတာနဲ့ပဲစဉ်းစားကြည့်အဲ့တော့အာဓမ္မကိုဓမ္မလို့ဟောပြောမယ်ဖြန့်ဖြူးမယ်ရေးသားမယ်တခါဓမ္မကိုတော့အာဓမ္မလို့မမှန်မကန်ပြောကြမယ်ဟောပြောမယ်ဖြန့်ဖြူးမယ် ဆိုတဲ့ပုဂ္ဂိုလ်ဟာအများကိုဒုက္ခရောက်စေတဲ့ပုဂ္ဂိုလ်ပဲဖြစ်တယ်အကုသိုလ်တွေများစွာသူ့မှာဖြစ်မယ်ဒါတွေမကဘူးတော်တော်ကောင်းတွေရဲ့ကိုချင်းတရားတွေဟာကွယ်ပါတော်သူ့လှုပ်တာဖြစ်တယ်ဟောသူ့ဟာသူ့အပြစ်၃မျိုးကိုကျွလွန်ရရောက်တယ်နော်အပြစ်၃မျိုးအများကြီးရယူတဲ့ပုဂ္ဂိုလ်ဖြစ်တယ်သူတော်ကောင်းတရားတွေကိုကွယ်ပါတော်အောင်လို့ရရောက်တယ်ဆိုတော့ဒီ အဲ့တော့လူတွေကတမန်လေးတွေမစင်စားပဲနဲ့ဒီနေ့စဉ်ဘဝမှာကိုလုံးလိုက်တဲ့အလုပ်တစ်ခုဟာတစ်ဖက်သားကိုထိခိုက်နစ်နာသွားတယ်ဆိုတာမျိုးဟာမတမ္မတတိထားပြီးရှောင်ရှားရမယ်ကိစ္စတစ်ခုပေါ့ဒါအပြောဆိုနဲ့ပတ်သက်တာတွေပေါ့နော်နောက်တစ်ခုကျတော့အဝိနယံဝိနယောတိဝိနယဆိုတာမြတ်စွာဘုရားကာယကံဝစီကံတို့ကိုဒီ ရှင်ကျင့်လိမ်မအောင်ဆုံးမတာဝိနည်းရလို့ခေါ်တယ်အဝိနည်းရကအဲ့လိုဆုံးမတာမဟုတ်တာဆိုပါစို့နားလည်အောင်ပြောမယ်ဆိုရင်ဝိနည်းရဆိုတာဥပဒေစိက္ခာ rule and regulation law ပေါ့နော်လောဟာဝိနည်းရလောမဟုတ်တာကိုလောလို့ပြောရင်လည်းဒါပြောင်းပြန်ပြောရဖြစ်တယ်ဥပဒေရှိတာကိုရှိတယ်လို့မရှိဘူးလို့ပြောတယ်ဥပဒေရှိနေရင်တော့ဥပဒေမရှိတာကိုတော့ဥပဒေလို့လုပ်ပြီးတော့ပြောပြန်တယ်ဒါလည်းလွဲမှားပြီးပြောဆိုမှုတစ်ခုပဲလို့
ติดตัวดันนักขวาอะไรลูกโซ่เลยนอกจากขวาแล้วอาบาดีดังอาลปีดังจะทายเลยยศว่าเบียมโหบุสุราหุฮอลลูบีเบียเลยแต่การยศว่าเบียฮอลลูบีเบียเนี่ยท้าเลยพิเศษเลยสักการะคุเบดูดีกูจูเมพี่ของลูกท่านเนี่ยดูดูเบตัวเราเดียวกับบ้านของลูกท่านเนี่ยดูดูเบดูสโลว์ นะคะอนาสัยนั้นจะทายได้เนี่ยยศวิยาฮะยศวิยาไลน่าจินตงลีมีสิ่งเดียวกูอนาสัยน่ารู้ข้อเลยยศวิยาไลน่าจินตงลีสิ่งเดียวกูอาศัยน่ารู้ข้อเลยอุปมาเมยศวิยาตุไลน่าลีสิ่งเดียวเราท่องลงนี้ได้สิ่งเดียวพยายามที่เราท่องลงนี้พารู้สิแต่การะก็มาดีกะ ตู้เจ้ามาวาสุวาลุเป็นนุชีวาลาจุดเด็กขามาตุรุกุนุ่มเสพเมียสวาบยาเดียมช่วยกูแต่ชาติวันนุ่มเสพไม่ตัวบรรจับบีมาวาสุเป็นทาราเล็กขันทาราเล็กขันทาราเด็กคู่แต่ลุยเจมูเนนเนตสัยเนี่ยบ่เนาะเอรุลุพบยาทาราสิเลยอุบามีเมียสวาบยาเย่เลี้ยเจฮะแต่นี่กูนัจเจนัจเจ โลกาอยู่จีเลยมันเนี่ยเดี๋ยวจะอินยาเดี๋ยวจะโลกาอยู่จีเลยโลกาอยู่จีเลยตามอยู่ดันยังก่อนยันเนี่ยพยัญชนะไปรู้จีเลยครับพาด้วยจีแล้วลงสิปุ๊บดูโอเคดีไม่ยามเลยปุ๊บดูเดียหัวเลยพยายามเกิดเนี่ยส่วนนั่นเลยอมยอระแต่กูรอเนี่ยอมความลงมาไม่พอนั่นเลยอมยอระฮิดีปูดีนี่นะไอ้ด่าสันนี่ไอ้ปุ๊บกูไล่หน้าจะต้องมาเมื่อเช่นเนี่ยชาวเมื่อเช้า พานี่ลาดรันดูรู้สึกเสกูเรตมารอนเนี่ยดูเรียนสอบยาเล่นด้วยเลยจ้าอะไรเสียดมาเขาอ่ะบาลูปีเลยชาวกาชีเรียนดูเดียวกูพี่เอาลูกศิษย์ทำมาเดือดดามสานเนี่ยทำเดือดดามสานทำไปพี่เอามาเลยมาเดือดดามชาวมูเน่เดือดดามลูกผู้ที่นักขู่ไปพี่เอาพี่เอาเลยตัววารีโอเกเรสว่าอะไรนักเกิดเสียเสียอะไรก็ เราได้ตมารอดีกะลูดีกูโยกับพี่องคูเรศว่าองค์พ่อเนี่ยกูรำเข้าผู้เลยเสนเนี่ยกูเรียกค่ะตู้อดีตเนี่ยกูเรียกค่ะด่าเรามาเดือดมาซานเนี่ยโยกับตู้ไหมด่าซะโยกับที่เสียตาวไหมที่เสียก็มาเดาเนี่ยมาเล่ามาเนี่ยเล่ามาที่เนี่ยคุ้มไปพี่เราเมื่อสอบยาเลยที่ได้ไหมโลกาอยู่จีเดียค่ะมาเลย ที่จีบีเราตัววารีอุสมาราเลยมาเล่ามาเนี่ยเล่ามาท้าไปพี่โอราไปเอร่ากูน่าเราเนี่ยตัววากูเรงะมาเล่ามาอุสมเจนเนี่ยเล่ามาอุลุสมเจนตู้มาเล่าผู้สโลชีมาไล่ดาวุสเนี่ยตู้เดจูบามาเตยอมมาผู้พานเนี่ยอุบมาดูรู้สิตัมมาโรกัสเซบีเอตันเนี่ยเซบีเต้าเดลูเนี่ยลาตรันทูเร่พ่อมาพี่มาพ่อผู้ที่รู้สโล เนาะพอนอกจากคู่จะเราพับย้อนรู้เนาะยศวิยาเลี้ยงเชิญสีดาวเลี้ยงเชิญมีชีวุลุบย้อมยันเบี้ยวเลยเลี้ยงเชิญสีดาจะเราลงในไลน์น่าสาวยันทางกูรอไลน์น่าสาวยันมุมชีวุลุบย้อนเลยไลน์น่าสาวยันมุมไม่ชีดาจะเราชีเรลุบย้อมยันเนี่ยถ้าเล่นเรื่องมามุดคู่เว้ยนอกจากคู่เราอุ้ยเนี่ยเป็นแบบนี้ยศวิยากะ อุริพิปัญญาตาปัญญาเดชสุราที่สิกันตัมมาปิจญาเราปัญญาเดชเราขอเลยปัญญาสุราจะกล่าวว่าที่สิเลยมีอะไรอมโยธาเลยถ้ามาเล่าว่าบูดาเล่าว่าไม่เนาะเอร่าก็ปัญญาดูประมาณพอยี่เรื่องที่เราไปว่าหาเราเต้าเนี่ยพยายามปัญญาเดชมาปัญญาผู้ส่ว เอรันเนี่ยเสบีโรดีตรงนี้เสร็จแล้วนะปัญญาโตเสบารูปารุสว่าเอรันที่มาบุรุษว่าทำมาพยาปัญญาเดมาปัญญาผู้สุดเราวินิจฉัยในเนี่ยปฏิเดปอนะพยาดามเราเดมูลุดูเรื่องที่สี่เลยถ้าเราเราเดเนี่ยอยากเชื่อเดลุที่อ่องขบยอราอุดะถ้าเวปัญญาเดลุบยอราเนาะปัญญาที่สุดที่สี่เลยนะทีเวเอรันลุพยาก็ มาเล่าหาบุลุเล่าหาเมลุตั้มมาพิจารณาละโอ้ตั้มมาพิจารณาละมโหผู้ลุพยองยันพิจารณ์
ตมะเปาะจ้างท่าน่ะบ่ฮู้เดหาอูรอฮู้เดลูกตะคับเปาะเมียนเปาะเปียนเนี่ยอะลุบ้องไล่เดอที่เสร็จเช่เป้ตบ้องเสร็จโตสิเดเอ้อลุล้วยๆมามาดาริอูเนาะตมะอารมะโกเปลี่ยนลําเปาะเดอารมะโกตมะลุเปาะเดตมะโกอารมะลุเปาะเดอาวินัยโกวินัยลุเปาะเดวินัยจ้ะรออาวินัยลุเปาะเด ပါတိတာကိုအပါတိတာလို့ပြောတယ်အပါတိတာကြတော့ပါတိတာလို့ပြောတယ်အာစိဏကြတော့အနာစိဏလို့ပြောတယ်အနာစိဏကြတော့အာစိဏလို့ပြောတယ်ဟောအပညတ္တကြတော့ပညတ္တလို့ပြောတယ်ပညတ္တကြတော့အပညတ္တလို့ပြောပြန်တယ်ဆိုလွယ်လွယ်မှမှမမကံပြောဆိုတာလေအားလုံးလွယ်လွယ်ချောချောမမမကံပြောဆိုတဲ့ပုဂ္ဂိုလ်တွေဟာ บหุสนะอหิตายะปฏิปันนาเดอะเหมอะจูแม้ผิดอ๋อลุเตลูฤดิเวเดเอ้อเรลุပြောเยอะเหมอะบหุสนะอตุขายะปฏิปันนาอะเหมอะฤดิมะชันตาอ๋อซินเยดุขะชันตามุเวตออ๋อลุเตปกุฤดิเวบหุน้อสนัตตะอนัตถายะอะเหมอะลูฤดิอะจูแม้ผิดท่องอ๋อลุยะยอดเด อหิตายะทุกขายะเทวมนุษย์ตันนะหลุยอนัยยอทุกข์ยอกผู้ด้วยตุลุฏฐะဖြစ်တယ်ตาတစ်ချက်ဘဟုံစတေအပုံညာဘသဝန္တိသူတို့ဟာမကောင်းမှုအကုသိုလ်တွေမြားစွာဒီလုတ်ရဖြင့်သူတို့တဏ္ဍာမှာမကောင်းမှုအကုသိုလ်တွေဟာအများကြီးဖြစ်သွားတယ်လို့ဆိုလို့အများထိခိုက်တဲ့အလုတ်ကိုဟာသူကဟိုးဆန်းမဟုတ်တော့အန်ဟိုးဆန်းဖြစ်သွားတယ်ဒီလိုဆိုလို့တာပေါ့နော် ကောင်းကျိုးတွေထုတ်လို့မှဟိုးဆန်းဖြစ်တယ်သူကမကောင်းကျိုးတွေကိုဖြစ်ပေါ်စေတဲ့တော့ကြောင့်အဟိုးဆန်းအကုသိုလ်လုပ်တွေဖြစ်သွားတယ်ဒီစီမံတတ္တမံအန္တရတ္တပင်တိသူတို့လုပ်ရတဲ့ဟာတကယ်ကိုသူတော်ကောင်းတရားအများလက်ခံထားတဲ့ယဉ်ကျေးမှုတွေဂုဏ်သိက္ခာတွေအလုံးဟာပျက်စီးဆုံးရှုံးသွားနိုင်တယ်အိန္ဒမအပြည့်ကြီးတယ်လို့အခုလို့မြတ်စွာဘုရားရဲ့ တို့ရှင်းရှင်းလေးဟောတဲ့တုတ်တန်တွေမှာအခုလိုဟောပြောထားတာဖြစ်ပါတယ်အလိုပေါင်းလိုက်73တုတ်နော်73တုတ်တုတ်တွေစုပေါင်းပြီးတော့ဒီကနေ့မမမကန်တတိထားရမယ်မမမကန်ပြောဆိုမှုများဆိုတာဒီလိုအကုသိုလ်မျိုးတွေမဖြစ်အောင်အများထိခိုက်နေတဲ့မှုတွေမဖြစ်အောင်တို့တွေဟာတတိထားရမှာဖြစ်တယ်တစ်ဖက်သားထိခိုက်အောင် တပည့်သားမပြောဘဲနဲ့ပြောတယ်လို့လုပ်တယ်เนาะဒီကနေ့ခေတ်မှာဒီမမမကံပြောဆိုမှုတွေအလုံးများလာအဲ့ဒီများလာတာဟာကောင်းတဲ့လက္ခဏာမဟုတ်ဘူးမကောင်းတဲ့လက္ခဏာတွေဖြစ်တယ်သူတို့ကိုယ်တိုင်လည်းကောင်းကျိုးချမ်းသာတွေမရနိုင်ဘူးကြံတဲ့ပုံကိုယ်တွေကိုလည်းလွဲမှားတဲ့အသည့်တွေကိုသိစေတာဖြစ်လို့ဥဒ္ဓမမကောင်းတဲ့လုပ်ရတခုဖြစ်တယ်ဆိုတာကိုသိရှိနားလည်ပြီးတို့တွေပြည်သူတွေလှုပ်လို့တို့တွ
ตัดดีทาบีโจซาอัธุไหนญะบาสิกุนตะดีมิตรปวยอ๋อตัตตวะมะสวาปิยังกวาปิยังกวาฉันลาจะบาสิ Tadwa miyaswa Biyangwa Channa javasi Vidayi jan Dungapshan Jinjan javasi Vidayi jan Dungapshan Jinjan javasi Deshi jamma Sri chanda Luya sanda jivasi Deshi jamma Sri chanda Luya sanda jivasi Holanda dukkha pingasa mita bone indu tingama Manodara di davidam bawayandu dukkha naga
Meda bone do thing emma. Subombo amida da hu yam yu bawin, will amen in yon yin shay yon bonson ya jin yon. Lavi than jume odo, no lom yazwa that doa do e. Manodra divim yapsu sin, e jilin the yez in pitin, sing alone di hu do ye aji adren night. Dukha bing as a centaura imagina, daya puelan chana dukha di hu do kumodra java no di. Homeland, I want to swim you, woman, Lulia, Ginu, where Joan, Pupuinia, go nip, she be. Do Ganaga lay out late, Yosha, them, Jan, Bidi, Hudo, Yanano, the Bawa Yan, do gong, swam, Medway, Jangla, Yuidija, Basi, go, the D.